ए पानी रे खाली चुना माछ ए पानी रे खाली चुना माछ हाँ ए प्रभु एते पानी हाँ देखिकी चल आण धीरे धीरे आण ए प्रभु देखु केते पानी वर्षा होउची वर्षा छाड़ुनी देखु कूअरे फुल पानी हो सारे एपट सेपट भी पानी हो गलानी देखिए आइलु हाँ कुकुर बुड़ी जीवु हेलो हाय नमस्कार मु रंजित आपन देखते त्रिपाठी फार्म एंड ब्लॉग गाँव में झाड़ी की 3 दिन है वर्षा होउची ए वर्षा रे केमिति कोन गाँव अवस्था चलतु देखा आ कूओ पोखरी सब फुल हो गलानी तो चलतु देखा केमिति कोन गाँव अवस्था पानी केते उठारे चली वीडियो शेष पर्यटन देखु बहुत बढ़िया जगह सब अच्छी शेष पर्यटन देखु गाँव रे जीवन वर्षा दिन में गाँव रे जीवन शेष पर्यटन देखु वीडियो चलतु जा देखा पिला आज एत लेट रे गाई नेलु चकटा क्या ओहो जा एथर स्कूल जा ए परी स्कूल जा फाँका है देखु केते जोर होची वर्षा छात पर मो ठिया है वर्षा खाली झाड़ी दौची आ घर बाहर कर हाट बाट कई गुआ लोक कुआ जाना ये वर्षा आमको केवल गाँ लोक सीना हैरान कर रास्ता घाट सबू ओदा कूओ पोखरी सबू फुल आहरी वर्षा से चली वर्षा हबार मन ना देखो केजोर वर्षा है ए पानी रे खाली चुना माछ ए पानी रे खाली चुना माछ खाली चुना देखो ना कि पानी एतरे जाई परिबो ना तमे देखिबा चेष्टा करिबा सही तो देखनी ये बाबा ये पानी कुआडे जीवो आम गाँ रास्ता बुडलानी आम गाँ रास्ता बुड़िला आज देखिलो हे प्रभु एते पानी हाँ देखिकी चल बहुत पानी है देखो ये गाँ रास्तार हालत वर्षा दिन रे आउ आम गाँ रास्ता ना किंतु पानी देखिबो जुआड़े कुआ जाउछ आम सुआवदा हाट जाओ माटी जाओ पुणी आहरी वर्षा हम आज वर्षा दिन वर्षा पूरा दिन सारा जाओ पलि आस जल्दी जाओ देखु केते जोरे वर्षा है आम गाँ रास्ता है ये रास्ता एपटू बुली आसिले देखु केते पानी ये आम गाँ एडू गोटे कुकुर आसुची देखु ये जापर ये पार हो पार कुकुर देखु केते जोरे पानी जाऊँगी आम गाँ रास्ता रे दिन सारा सकाळु वर्षा हलानी एपर्यंत वर्षा छाड़ी नहीं टुप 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 आहरी होउची आइल देखा कोपटे आसबू हाँ पलिया आसी पारिबनी कुकुरटा देखिए आइलु हाँ कुकुर बुड़ी जीवु देखी क्या हाँ पलिया आइला आ कौन देखु केते पानी कुकुर आदि बुड़ी जाउछंती मो गोड़ आंठुए लेखा पलिगला देखु पानी पूरा घाव घाव जाउची एई पानी ने खाली देसी माछ खाइया इच्छा देखो गाँव में आहरी जोर पानी एटा गाँव आमर मेन रोड यहाँ माने मेन रास्ता जीवा को बाहर को
ଦେଖନ୍ତୁ କେତେ ପାଣି। ଏ ପାଣିରେ ଯାଇପାରିବ ନା ଗାଡି? ପାଣିରେ ଯାଇପାରିବ ନା? ଦେଖିଆ ଆଣ, ଧୀରେ ଧୀରେ ଆଣ। ଏ ପ୍ରଭୁ, ଦେଖନ୍ତୁ କେତେ ପାଣି ହେଇଛି। ବର୍ଷା ଛାଡ଼ିବାର ନାଁ ନଉନେଇ। କୂଅରେ ପାଣି ଫୁଲ ହେଇଗଲାଣି। କେମିତି ଚଳିବୁ? ପାଣି ବାହାରକୁ ଲାଷ୍ଟକୁ ଆସିବ କୂଅରୁ, ଯାହା ଜଣା ପଡ଼ିଲାଣି। ଦେଖନ୍ତୁ କେତେ ପାଣି ହେଲାଣି କୂଅରେ। ବର୍ଷା ହେଉଛି, ବର୍ଷା ଛାଡ଼ୁନି। ଦେଖନ୍ତୁ କୂଅରେ ଫୁଲ ପାଣି ହେଇସାରିଲାଣି। ଏପଟ କୂଅରେ ସେପଟେ ବି ପାଣି ହେଇଗଲାଣି। ବାଉଳି କୂଅରେ ଫୁଲ ପାଣି। ଗାଁର ଆଗପଟ ଦେଖିଥିଲେ କେତେ ପାଣି ହେଇଥିଲା ଆଗରେ। ପଛପଟୁ, ଗାଁ ପଛପଟକୁ ରାସ୍ତାକୁ ମୁଁ ଆସିଛି। ଦେଖନ୍ତୁ ଯୁଆଡ଼େ ଦେଖିବେ ଖାଲି ପାଣି ପାଣି। ବର୍ଷା ହେଇଛି ଦିନ ସାରା ଆଜି। ଯୁଆଡ଼େ ଖାଲି ଦେଖିବେ ପାଣି। ତଥାପି ବର୍ଷା ପକଉଛି, ଏବେ ଯାଏଁ ବର୍ଷା ପକଉଛି। ତଥାପି ମୁଁ ଗାଡ଼ି ଧରିକି ଆସିଛି ଭିଡ଼ିଓ କରିବି ବୋଲି। ଦେଖନ୍ତୁ ଯୁଆଡ଼େ ଦେଖିବେ ପାଣି। ଆଉ ବିଲ ଆଡ଼େ ଯୁଆଡ଼େ ଦେଖିବେ ସବୁ ଗ୍ରୀନ୍ ଦେଖାହେଉଛି ଏବଂ ପାଣି। ଯୁଆଡ଼େ ଦେଖିବେ ପାଣି। ଗାଁରେ ଏଇ ଜୀବନଟା ହେଲା ଏଇଆ, କାଦୁଅରେ ଜୀବନ ଗାଁରେ। ଦେଖନ୍ତୁ ଯୁଆଡ଼େ ଦେଖିବେ ଖାଲି ବର୍ଷା ପାଣି। ବର୍ଷା ଆହୁରି ପକଉଛି। ଗାଁରେ ହେଇଛି ପ୍ରବଳ ବର୍ଷା। ବିଲ ବାଡ଼ି ବନ୍ଧ ସବୁ ଫୁଲ। ଦେଖନ୍ତୁ କେତେ କେତେ ପାଣି ହେଇଯାଇଛି ସବୁ ବିଲ ବାଡ଼ିରେ। ଦେଖନ୍ତୁ ଇଏ ଆମ ହେଲା ବଡ଼, ସବୁଠୁ ବଡ଼ ପଥର କଟା। ଏଠି ପାଣି ପୁରା ଦେଖନ୍ତୁ ପୁରା ଫୁଲ ଫୁଲ ଏଇ ଟଳଟଳ ହେଲାଣି। ବାହାରୁଛି ଦେଖନ୍ତୁ ପାଣି କେତେ ଜୋରରେ ଏଇଠି ବାହାରୁଛି। ବହୁତ ଜୋରରେ ପାଣି ହେଇଛି। ଫୁଲ ଚାରିଆଡ଼େ ଖାଲି ପାଣିମୟ। ବର୍ଷା ବହୁତ ଜୋରରେ ହେଇଛି କାଲି। ଦେଖନ୍ତୁ ପୁରା ସବୁ ଫୁଲ, ବିଲ ବାଡ଼ି ସବୁ ଫୁଲ। ଏଠି ପାଣି, ସେ ବିଲରେ ଫୁଲ। ରାସ୍ତା ଉପରେ ପାଣି ଚାଲିଲାଣି। ସକାଳୁ ଲାଗି ରହିଛି ବର୍ଷା। ଗାଁରେ ବହୁତ ଜୋରରେ ବର୍ଷା ହେଉଛି। ଝିପଝିପ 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 ବର୍ଷା ସକାଳୁ ଲାଗି ରହିଛି। କିନ୍ତୁ ଗାଁରେ ଯେତେ ବର୍ଷା ହେଲେ କ'ଣ ହବ? ଯୁଆଡ଼େ ଯିବେ ଖାଲି ଗ୍ରୀନ୍ ଗ୍ରୀନ୍ ଦେଖାଯିବ। ବହୁତ ହି ବଢ଼ିଆ ଲାଗିବ। ଗାଁର ଦୃଶ୍ୟ ଆଉ ସହର ଦୃଶ୍ୟ ଭିତରେ ବହୁତ ତଫାତ ଅଛି। ଦେଖନ୍ତୁ ଗାଁରେ ବର୍ଷା ପାଗରେ, ବର୍ଷା ଦିନରେ ଯେତେ କାଦୁଅ ହଉ କିଛି ଅସୁବିଧା ନାହିଁ। କିନ୍ତୁ ଦେଖନ୍ତୁ କେତେ ଗ୍ରୀନ୍, କେତେ ବଢ଼ିଆ ଲାଗୁଛି ଜାଗା। ବିଲରେ ସବୁ ଧାନ ହେଇଛି, ଛୋଟ ଛୋଟ ଗଛ ହେଇଛି। ବଢ଼ିଆ ଗ୍ରୀନ୍ ଜାଗା। ଦେଖନ୍ତୁ ଏଇଭଳିଆ ଜାଗା ଆପଣ କେଉଁଠି ଦେଖିବାକୁ ପାଇବେନି। ଯେତେ ସହରକୁ ଯାଆନ୍ତୁ, ଯେତେ ବଡ଼ ବଡ଼ ସହରକୁ ଯାଆନ୍ତୁ, କିନ୍ତୁ ଗାଁର ମଜାଟା ଆପଣ କେଉଁଠି ପାଇବେନି। ଦେଖନ୍ତୁ ବହୁତ ହି ବଢ଼ିଆ ଜାଗା ହେଇଛି। ବହୁତ ହି ବଢ଼ିଆ ଗାଁ ଏରିଆ ପା। ଶୁଣିଛନ୍ତି ଗାଁ, ଖାଲିଟା ଗାଁ କୁହନ୍ତି ନା। ଦେଖନ୍ତୁ ଯୁଆଡ଼େ ଚାହିଁବେ ଖାଲି ଗ୍ରୀନ୍ ଗ୍ରୀନ୍ ଦେଖାଯାଉଛି। ବର୍ଷା କିନ୍ତୁ ପକଉଛି, ବର୍ଷା ଛାଡ଼ିନି। ବର୍ଷା ସକାଳୁ ପୁରା ଚାଲିଛି।